ังไม่มีละวะครับเนี่ยสอลิเมียเนี่ยแทนเองก็นี่จูซูเลยบาร์ดิทีนี้มาเนาะสายเสียมอมแมญอยู่ช่องเฉยซิ้งวินซะเว่ยซะเลนกองนี่ทุกพวกก็ย้วยเฉยตินเสร็จไปเลยบาร์ดครับโอเคซะเลนนี่นามก็รอทูจาเซมเปียลูวินซาโอเคอซีเซนลิมิเต็ดเซกเกินมาจนเราเนี่ยแชนเนลนี้ก็ Subscribe นี่เก็บไปตินเสร็จเนี่ยอารมณ์ติชินะอ๋อเบิกคอลอนนี้ก็เลยเน็กเก็บไปอาไปเกจะบ่าวครับเนี่ยโอเคเซลันนี่ก็ดีโลเปียใจถูหมูเหมี่ยวไผ่แกนอูจองใบมาอู้ใส่มาโดติ้งหวยสุดเลยสนีหมองเนี่ย2รอบสิเยตรุมาตะมีลี่2รอบสิเยตะมีลี่เนี่ยเนี่ยแม่ก็จีจีเยอู้ใส่หมองโนสนีหมองเนี่ย2รอบสะลุงอ่ะตะมีลี่จีจีโอลูวินซ้ามาลีโลยงจีจ่าเลยบ้าจองเลยสอจีจีเนี่ยญาเป้ละเพ่အတင်းဘက်မှာကြက်တကောင်ပြန်နေတဲ့ပုံတဲ့အမှန်မဲတခုမွေးကလေးကပါလာလို့ပါညီမလူမျိုးတွေကချစ်သူခင်သူတွေဂွေလုံးတော်တဲ့အခါဆွေမျိုးတွေထဲမှာပြန်ပြီးလူဝင်စားဖြစ်ပါစေနောက်ဘဝမှာပြန်ပြီးစုံထွေးပြရစီလို့ဆူတောင်းတတ်ကြတယ်ဒီလိုစုံထွေးရဲ့အခါမှာမမီအောင်ဆိုပြီးအမှန်အသားတခုခုပြုတ်လို့ပေးလိုက်လို့ရှိရဲ့ဒီလိုဖြုတ်လို့တဲ့အခါမှာအလွဲတခုမြင်နိုင်တွေးနိုင်တဲ့နေရာမှာပြုတ်လုတ်တက်ကြတယ်အများအပြည့်တင်ငေထအမတ်သားတွေကလက်နဲ့ခြေရောက်ဒီမှာပြုတ်လုတ်ပြီးတက်တယ်မျက်နှာပြင်မှာမတ်သားတော်ကိုတော့ရှောင်ကြတယ်ဘာကြောင့်လဲဆိုတော့နောက်ဘူးဟာလူဝေစားပြန်ဖြစ်လာရင်ညနာဘုံမှာအမတ်ကြီးနေဆိုတော့အကြီးအားဆိုးမှာရိုးစူးပန်းဆိုးဖြစ်မှာစိုးရင်လိုဖြစ်ပါတယ်အတိတ်ဘဝကဥပ္ပစ္စတိကကင်ဖြစ်တဲ့ဒုဒ္ဒသနတ်တွေနဲ့တည်ဆုံပြီးလူဘဝပြန်ရောက်လာတယ်လူဝင်စားအချို့မှာအတိတ်ဘဝကသူ့ရဲ့ခန္ဓာကိုယ်မှာရခဲ့တဲ့ဓာတ်တင်ဟာတနက်တင်ရတွေကအခုဘဝမှာလည်းနေရမလွဲပဲတစ်ထက်တည်းပါလာတာကိုအံ့ဩစရာကောင်းတော့တွေ့ကြရပါတယ်အခုလည်းလက်ပြင်မှာကြက်ပြန်နေတဲ့ပုံအမတ်သားပါလာလို့လူဝင်စားအဖြစ်သတ်မှတ်ခင်ထားရတယ်ကြည်ကြည်ဟာစကားလေးတွေတူတီးတူတာပြောတတ်တဲ့အချိန်မှာပို့ပြီးသိသားလာတယ်အရွယ်နဲ့မလိုက်ချင်စကဲကြီးစကဲကြီးတွေပြောလာတယ်ကလေးတို့ပြောနေကြစုံနေကြမဟုတ်တဲ့ထူးထူးဆန်းဆန်းစကားတွေပြောတယ်။ဒါကြောင့်ជីကြီးကလူကြီးတေလို့ဝင်စားလာတာဖြစ်မဲလို့ခံမှန်းကြပြန်တယ်။လူဝင်စားမှလေជីကြီးမှထူးကြတဲ့ဇေယျတပောင်ဝတ်တစ်ခုလည်းရှိသေးတယ်။အဲ့ဒါကတော့ဒေါသကြီးတယ်စိတ်ကြီးတယ်ဇရိုက်ပါ။မျိုးစုပ်အရွယ်ကလေးကအလိုမချလို့ငိုရင်တက်သွားတဲ့အထိငိုတတ်တယ်။လေးမဲ့သွားတဲ့အရွယ်လမ်းစာလျှောက်တဲ့အရွယ်ရောက်လာတော့လေလို့ချင်တာရမှာသူ့လိုတာမရရင်အတင်းလို့ယူတာဖြက်စီးပြစ်တာတွေလုပ်တယ်အဲ့ဒီလိုမှမလုပ်လိုက်ရရင်သူ့လည်းသူတော့ရချီအကွင်းလိုက်ပေါ့ကိုက်ပြစ်ထောတာပဲနောက်ပြီးတော့ယောက်ျားလေးမင်းကလေးကြီးသူရွေးသူဘသူကူမှကြောက်တယ်လန့်တယ်ဆိုတာမရှိပါဘူးသူ့ပဲပြန်ခဲ့တာချီပဲတခါအเจ้าမှာယောက်ျားလေးတယောက်နဲ့ရံဖြစ်တယ်ကြီးကြီးကကြောက်တင်ပုံနဲ့ခုတ်ပြလို့ကောင်းလေးထိတ်ပေါက်ခေါင်းခဲဖြစ်သွားတယ်ဥစိမုံတို့လင်းမရကျောင်းအကြီးစီပြေးပြီးတောင်းမရကျောင်းသားမိဘအိမ်ပြေးပြီးတောင်းမရနဲ့ပြာများခဲ့ရတယ်တခါလေကျောင်းကဈေးဆိုင်မှာစနေမကင်မုံဝင်စားတယ်ဈေးတဲ့အကျော်ကြီးကပတ်စံမပေးရသေးဘူးလို့ပြောတယ်ကြီးကြီးကပတ်စံပေးပြီးပြီလို့ပြောတယ်ဈေးတဲ့အတော်ကြီးကကြီးကြီးကိုအထက်စီးကဖိပြီးပြောတယ်ကြီးကြီးဘာမှပြောညာမပြောမုံလီးတဲ့ဓာတ်ကိုဆက်ကနေကောက်ကန်လိုက်တယ်လက်တဲ့ဓာတ်ရောက်တဲ့စနေမကင်တပကံလုံးကိုဓာတ်နဲ့ထိုးစာခြေမွဖြစ်လိုက်တယ်။ဦးစိန်မောင်တို့လင်းမရမုတ်တယ်ကိုတောင်းမှန်ပြီးအယောပေးလိုက်ရပြန်တယ်။ဒီလိုအဖြစ်ပြက်တွေကခဏခဏဖြစ်တော့ជីជីနာမည်တွေထည့်ရပြန်တယ်။စော်တီးလည်းမအာဇာနီမားတယ်။တနေ့ជីជីចောင်းကပျောက်သွားတယ်။ဆရာဆရာမတွေကជីជីမိဘတွေကိုအကြောင်းကြားတယ်။အိမ်မှာဦးစိန်မောင်မရှိဘူး။ဒေါ်သိန်းရွှေစိုးရင်တကြီးနဲ့ចောင်းကိုပြေးသွားတယ်။ဆရာဆရာမတွေနဲ့အတူလိုက်ရှာကြတယ်။ကြိုက်တူမိယထဘူရာယုံထဲမှာជីជីကိုတွေ့ရဲ။အဲ့ဒီအချိန်မှာမော်လိုင်မြန်ယထဝင်လာတယ်။ជីជីဟာယထဘူကဆင်းလာတဲ့လူတွေကြောင့်တိုးဝင်နေပါတယ်။ပြီးတော့မိယထဌာနဝိဆုံဖြစ်တဲ့အင်းကြီးအဖြူဘောင်းမီနဲ့ပြဝေထားသူတွေရဲ့မျက်နှာကိုမွန့်အကြည့်နေတယ်။ជីជីဘာလို့ရှောက်လုံးနေရလဲ။ဘသူမှနားမလဲကြဘူး။ဒါကြောင့်မေးကြည့်ကြတယ်။တမေးဘာလို့လျှောက်လုံးနေရလဲဘူးတော်ဘာလို့ပို့တော့ရလဲ
ตมิยอกจาโอลาชาราอาลองเอ็นอาตีนทวาจาเลยบาเยตมิบาเปียวอะเลเตจองแทมิจาเลยตมิยอกจายะทาแลมะเสลเลดีอะทาเนอเมยไลนี่จาดาจองลาชารางงเอกะเรกะลูเวนซาโรยอจีเลคันทาราผิดโลจีจีโอมะซูมะงอเปซะบีเมจีจาเลโฮเปบัวกะตมิยอกจาเยเนเมกะบะตูเรเล จีจีก็เลยไม่ใส่มาจ้ะเยเยตินี่เมเปลี่ยนพี่บาเลยกูญุติมามีอะไรมาเสร็จสัวอะหุล่ะหุเตตะมีตู้ตะดี้ยาเลยนอกไปตะมีเล่นเนี่ยวกูเลยตะดี้ยาเลยอังเกเลยจีเรามายีนุ้ยปู่เลยลองจ้ะเลยอเปี่ยวเทพบ่ยีนุ้ยปู่ก็บ่รู้ลองจ้ะเลยตะบู้ก็ตั้วสัวยาเลยตะบู้หมอบไปยีนุ้ยปู่ลองจ้ะตะมีเล่ฤยะนำแม่กูยอแม่มีล่ะ จีจีตื่นงี้ๆผิดตัวเลยญาติมองเลยจ่มมีซินซ่าเลยพี่รอก้องนี้ขายังมีเปล่าเลยแม่ๆไม่รู้อะยังตะมี้อยู่เบี้ยมอยู่มานี่อ่ะเลยหลูจีฤาก็แทบไม่จีเลยดีเมโกก็เลยจีจีไม่พี่ไหนบ่บลูเว้พี่ๆจีจีหลูเวซ่าฤาสัวก็ยักกว่าเทมมาหลูเปียวตู่เปียวมะลาเลยจีจีไอ้เต้บัวก็อจ้องนี่ก็เบ้เจ๋งก้าวมีๆบดุก็มีๆจีจีก็รอ ดีใจไม่เปล่าเลยเตี้ยมาอู้ใส่มาใจถูบูราก็หยอดทัวร์เลยบูราก็วางไอ้เลมเมสเซตเดียวก็ไม่จีเลยโหลงก็อุญญุตวินซื่อเลยมีอะแทเลมเมสเซตเดียวก็จ้าบูตวยบูล่ะลงไอ้เนี่ย9เนี่ยจ่อ6เนี่ยคุณนี่หลอกก็บ่เปียชื่อเลยเปียมีอะแทเลมเมสเซตฤทธิ์เดิมมากูนี่ตวินซื่อเลยเนี่ยเมเนี่ย2ยกหลอกโหลงก็ตวยบูเลยอะคู่รอเตี้ยวมาไม่ตวยหลอกบ่เปีย เงี้ยเปียงตัวจ้าล่ะอลกก็ถั่วตัวจ้าล่ะไม่ตีบูเปียอู้ใส่มาตูตะมี้จีจีเปียล่ะผิดไหนเด้อโหลกอกแจ่ชะไล่เด้ตูสงสัยติชิอะจองก็เลยสนีผิดตัวดอเต้ยชวยก็เปียวปะไล่บาเลยอะจองสงหน่อยตูอเฉิงแท้หน่อยลูวีซาจีจีเดียวตู้เยอะเทพบัวก็ปี้ๆๆๆตะดี้ยะละไหนเด้อโหลเลยตุ้ยทาจ้าเลยตูรู้ตุ้ยทาได้อไทมาเว้นิมเปลเล่กูตั้วจีเน เนี่ยเปล่ากูไล่บุไปเทมเมมทาเรนิดนี่ว่าจีจีจ้าเลยจีจีเปล่าไอ้สกาวเลยก็ประตูมาเหมียวเลยมาทาเรสกาวเนี่ยเปล่าเหมียวเลยอ่ะลุงเอซ้อมมาเลยจีจีเอ้อเต้บัวตะไส้ตะไบเนี่ยปัดตัดหนีเลยมั้ยลูกอยู่ซ้อมมีจ้าเลยแต่ใบแม้บ่าวริเสร็จเปียวมะเลยสัวตีจินน่ะจ้าจีจีเปล่าก็ไม่ตีเจียวจนปุ่นหนีไล่เจ้ลุงเอซ้อมริยะตะบาวะก็อะยังทุเส้นเลยน้าเล่นไหนบุเลย อันมันจะแค่แค่ว่าเลยอันเดียวว่าพิเศษนี่ก็เลยอันนี้ตรียานี่ไม่เข้าบ่าวแล้วมีอะไรเนี่ยเฉยไม่ที่ไม่ได้เฉยจังมาตรียาเด็ดตรียาเนี่ยเข้ามาเลยไอ้ที่จะเอาอย่างกูไปแต่ใส่แม่แม่เบี้ยวสูนี่เลยสิเอ้อกูเลยจีจีอ่ะบ้ากูตรียาเลยไม่ที่บ่าวเนี่ยเป็นเลยกูไล่บุบุไปจังกูเลี้ยงกูไปจีจ้านี่บ่าเลยมีอะไรเราจะได้เข้ามาหรออู้ใส่มองเนี่ยโดดเต็งชุดดีกว่าจีจีกู เนี่ยเปล่าไล่ผู้บ่ส่งเพื่อไล่จ้าเลยนี่เปล่ากูบ้านในตัวมาเลยตะมีมียะท้าในตัวมาโหย่อไปกูเสร็จตัวมาเลยจีจีเงยตัวเลยเส้นซ่าเลยขณะจะมาตะมีรู้อินชีเลยไอ้ที่กูตัวมาเลยบอกล่ะเลยนอกจากนี้มันแน่มาเว้ยอู้ใส่มาโดดเต็งชุยเจจีรู้มีตาสุตรงหยอดใจถูกกันนี่ยะท้าในถั่วละเกยจ้าเลยนี่แหละเกยเรามาเนี่ยเปล่าผู้ดาวกูหยอดแท้ บูดาวยะด้าไซดาเนี่ยจีจีพี่เส้นตัวเลยอู้ใส่มองโนเลไม่ยาเลยจีจีเอากะไล่ยาเลยจีจีอ่ะบูดาวกูเพ็ดไปมียะท้าဝင်ทันฤณีเดเนเอ็งไลน์เจนยาฤณีชี้อ่ะโหคัดตะตะชอกตัวบาเลยเอ็งเดอินชี้กูยောက်ท่อเย็บไปอาจาจีไซจีเนี่ยไซจีเนี่ยจีจีเมลงเอ็งเดกะเมียอยู่ฤตะเล่งเล่งเล่งซิ้นจาลาเลยเตหินงูไซตะเลถั่วลาบาเลยขณะนี้တော့ ငိုးတဲ့ကြီးနေပဲအိမ်ထဲကိုလန့်ခေါ်တယ်ကိုညိုငိုးတဲ့နဲ့ထပ်တလဲလဲခေါ်နေတယ်ជីကြီးအတန်ဆူဆူလေးကပုံဝင်းချင်းကိုဖုံးလွှဲနေတယ်ဦးစိန်မောင်တို့လင်မယားကတော့ဘာမှဝင်မပြောပဲជីကြီးအပြုတ်မူတွေကိုပဲစောင့်ကြည့်နေကြတယ်ခဏကြတော့အသက်50ကျော်အရွယ်မိမကြီးတယောက်ရောက်လာတယ်ဘသူနဲ့တွေ့ချင်လို့ပါလဲလို့မေးပါတယ်ជីကြီးက
นามีเอ็มมาจิโอตุยอะเนงูชายนี่ยากะเนจัจจินเมญน่ะเลยวินปะตวาเรวันดาอายะเนขอไล่ปะเรแม่นี่แม่นี่นี่แม่นี่มะหุล่ะงาเนอยวยเลกะตังเงินจินอะเจนโลเคเคเมเมขอเนียจาแม่มาจิเอ็นออตวาเรจีจีโกยออูใส่มองโลเลเมียโกยอนามเลไนเนอะจีเนจีเนแม่นี่นี่ง้อมะแม่มิบูล่ะ งาตึ้งติมาเลยป๋าตึ้งติมามิมาจีแล่นตัวเลยเมียลงติเลยปิ้วเฉยตัวว่ะเลยมิยุนันจีนฤเนี่ยแหละเตียนเดียวผิดนี่ชะเลยนี่นี่งาตะเกตึ้งติมาล่ะมิมาจีนึกกะสกาฤทิติงงงงถั่วลาเก้บ่ะเลยหอดเลยงาตึ้งติมาเลยจีจีอ๋อวันดาอายะเนี่ยมิมาจีละกูซ้วยไก่ลุ้ยยันบี ပြောနေရှာပါတယ်လူဝင်စားမလေးជីជីရဲ့ထိုးကြဆန်းကျင်ဖြစ်ရပါမိမကြီးရဲ့နာမည်ဟာအမန်တကယ်ပဲဒေါနီဖြစ်နေပါတယ်ជីជីဟာအတိတ်ဘဝကခင်ခဲ့တဲ့ဒေါနီကိုဘယ်လိုလုပ်ပြီးမှတ်မိနိုင်ကြလဲဒါကတော့တဘာဝတရားရဲ့လိုအပ်ချက်တစ်ခုဖြစ်ပါလိမ့်မယ်ဘယ်သူမှပြောနိုင်မှာမဟုတ်ပါဘူးဦးစိန်မကဒေါနီကိုလူဝင်စားမလေးជីជីအကြောင်းရှင်းပြတယ်ညာပဲလဲပြန်မှာ ကျက်ပြန်နေတဲ့ပုံတရံအမတ်မဲပါတာပြောပြတယ်။ဦးညွန့်တကသူ့မိမကိုတိတ်ချစ်တာလေ။ဒါကြောင့်လူဝင်စားရဲ့တီအောင်ဆိုပြီးညာဘက်လက်ဖြစ်မှာကျက်ပြန်နေတဲ့ပုံတရံအမတ်သားရေးဆွဲပေးလိုက်ကြ။အဲ့ဒီအမတ်ကတကယ်ပါလာတာကိုဒေါနီယာជីជីလက်ဖက်ကအမတ်ကိုကျင်အင်အုံမဆုံးဖြစ်နေရှာတယ်။ဒေါနီပြောပြလို့အငယ်မလေးရဲ့ခြေတော့ကယူနေပူလောင်နဲ့တင်းရတွေပျောက်ခင်းထွားတဲ့အကြောင်းနဲ့ ခြေတော့မှာအမအယုတ်တွေကျန်းနေတဲ့အကြောင်းတီးခဲ့ရတယ်။မသိနေဆုံးပြီးတော့ကိုညွတ်တင်စိတ်လီသွားတယ်။အရက်တွေတောက်တယ်။နောက်တော့အလောက်ကထွက်သွားတယ်။တမလီနှစ်ယောက်ခေါ်ပြီးသူ့မိဘစင်မျိုးတွေရှိရအညာကိုပြန်သွားကြတယ်။အဲ့ဒီအချိန်ကစပြီးကိုညွတ်တင်အကြောင်းကိုဘာတဲ့တဲမှမကြားရတော့ဘူး။ဒေါနီစကားကြတော့ជីជីငိုင်းချသွားတယ်။ရက်ဆက်လိုက်တာနော်။ကျမပြန်လာတာကိုတော့မဆောင်တော့ဘူးလို့ ပြောတယ်ပြောရင်းနဲ့လည်းငိုးတယ်ဒေါနီကအိုးစိန်မောင်တို့မိသားစုကိုသူ့အိမ်ခေါ်သွားတယ်သူနဲ့အတူထွေးပြီးရိုက်ထားတယ်ဒေါ်သိန်းတင်ရဲ့ပုံကိုပြတယ်ဟိုဘက်ဘွားကဒေါ်သိန်းတင်ရဲ့ပုံဟာအခုဘွားမှာလူဝင်စားဖြစ်လာတဲ့ជីជីနဲ့တော်တော်ကြီးတူနေရကိုတွေ့ကြရတယ်ဒေါနီသတင်းပေးလိုက်လို့ဟိုဘက်ဘွားကဒေါ်သိန်းတင်နဲ့ခင်မင်ခဲ့ကြသူတွေជីជីကိုလာကြည့်ကြတယ်ဒေါ်သိန်းတင်နဲ
ချင်းကကြက်ပြန်းနေတဲ့ပုံတံအမတ်လေးရေးဆွဲပေးလိုက်တာကိုသိကြတယ်။ဒါကြောင့်ကြည်ကြည်လည်းပြန်ကအမတ်ကိုကြည့်ပြီးတန်တော်ဖြစ်နေကြတယ်။ကြည်ကြည်ကလည်းအားလုံးကိုမဟုတ်ပေမဲ့တယောက်စားနှစ်ယောက်စားကိုအမိနဲ့တကွမမှီနေပါရဲ့။ဦးစိန်မလို့မိသားစုအောင်ဒေါ်နေအိမ်မှာတနေ့ကုန်တဲကိုစကားတွေပြောပြီးညရထားနေကြိုက်တကူပြန်လာခဲ့ကြတယ်။ကြည်ကြည်ဟာသူ့လာတဲ့အတီမဆောင်ပဲအလောက်ကထွက်နင်းပလဲကလည်းထွက်သွားတယ်။ကိုညွန့်တင်ကိုစိတ်နာတော့လား။ဒါမှမဟုတ်အတိတ်ဘဝဟောင်းကအဖြစ်ပြက်တွေကိုပြန်ပြီးမေးပြောက်တော့လားမသိပါဘူး။နင်းပလဲကနေပြန်လာတဲ့အချိန်ကစပြီးသူ့အတိတ်ဘဝအကြောင်းတွေကိုညွန့်တင်နဲ့တမီးနီရောက်အကြောင်းတွေကိုလုံးဝမှမပြောတာဒီနေ့ထိတိုင်ပါပဲတဲ့။အခုချိန်မှာတော့လူဝင်စားမလေးကြည်ကြည်ဟာဖောဖောထိုးကြည်ကြည်ဘဝကိုရောက်ရှိနေပြီးရန်ကုန်မြို့ကံပစ်မှာနေထိုင်ရရှိပါတယ်နောက်တစ်ပိုင်းကတော့လူသက်သမားနဲ့လူဝင်စားအကြောင်းပါဒီဖြစ်မယ်ဇလန်ကစမ်းချတဲ့လူဝင်စားတယောက်နဲ့လောဘဒေါသမောဟထူပြောလာတဲ့လူသားတယောက်တို့ရဲ့စုံထွေးမှုကနေဖြစ်ပေါ်လာတဲ့ခြောက်ကြားစရာအဖြစ်ပြက်တစ်ခုပါဒီဖြစ်ရကိုစာရေးစရာလည်းဟုတ်ယုံကြည်ချက်ကြောင့်အချင်းချခံခဲ့ရတဲ့နိုင်ငံရေးသမားလည်းဟုတ်တယ်စာရေးသူရဲ့မိတ်ဆွေတယောက်ကပြောပြခဲ့ခြင်းဖြစ်ပါတယ်သူဟာလွန်ခဲ့တဲ့15နှစ်လောက်ကနိုင်ငံရေးပုံမှငါညနေအင်းစိန်ထိုးရောက်ကလေးလိုက်ခီးရောက်သွားပါတယ်။အဲ့ဒီခီးစင်မှာလူသက်မှုနဲ့အပြည့်ကျလာတယ်။လူသက်သမားတယောက်နဲ့အပေါင်းအသင်းဖြစ်ခဲ့တယ်။အခုတင်ပြမယ်။လူသက်သမားနဲ့လူဝင်စားဇလန်းဟာအဲ့ဒီလူသက်သမားကိုယ်တိုင်ဇက်ကောင်တစ်ကောင်အဖြစ်ပါဝင်ခဲ့ရတယ်။ဇလန်းတစ်ပုတ်စုရတယ်။ပြောပြခဲ့ပါတယ်။ကြက်သိမ်းပြပြထလာအောင်ရုတ်တရက်ထွက်ပေါ်လာတဲ့
ငက်ဆူထိုးတန်တွေဒီတန်တွေကကြာရသူတိုင်းကိုအသေးငယ်စေလိပ်ပြာလွှင့်စေလမ်းဖြန့်သွားစေညကလည်းခြောက်ချားစရာကောင်းလောက်မောင်းလို့မဲလို့လောကကြီးတစ်ခုလုံးကြောင်မဲ့ဖွယ်အမိုက်တိုက်ကြီးတဲ့ထိတ်လဲစရာကြောက်ရောက်ငြိမ်သက်နေပါလေတန်းရှိတစုံတစ်ယောက်များမရှိသလိုတိတ်ဆိတ်နေတဲ့လက်ထဲအိမ်ကြီးတစ်ခုထဲမှာအိမ်မရနိုင်သူလူတစ်ယောက်ရှိနေတယ်သူ့နာမည်ကကျော်တင်လက်ထဲအိမ်ကြီးပါရှယ်ဦးတင်မောင်ဒေါ်နင်းကြီးတို့ရဲ့မွေးစားသားကျော်တင်ကျော်တင်ဦးတင်မောင်အိမ်ရောက်လာတာကြာခဲ့ပါပဲသူ့အတန်နဲ့အများလူတော်ပြောလို့ရတယ်နိုးဆိုအရွယ်ကလေးကရောက်လာတာပါကျော်တင်မောင်အဖေခေါ်စရာမရှိဘူးကျော်တင်အမေကရောင်းမတည်မကောင်းတဲ့မိန်းကလေးတယောက်ကျော်တင်အမေဟာကျော်တင်လူလောကတွေရောက်မလာအောင်နေရမျိုးမျိုးစ조사ခဲ့တယ်။ဒါပေမဲ့ကျော်တင်ကအသက်ပြင်းတယ်။လူလောကတွေရောက်ဖြစ်အောင်ရောက်လာခဲ့ပါတယ်။ကျော်တင်လာသားအွယ်လေးမှာပဲသူ့အမေအပြင်းပြပြီးစုံသွားတယ်။ကန်ဆိုးချင်းတွေကတော့ယူဆောင်လာပြီးမျိုးစိမမှန်တဲ့ကျော်တင်ကိုဘဲဆွေမျိုးသားချင်းတွေကမှအမွေးချင်ကြပေါ့။ခါခါတီတီညင်းကြတယ်။နောက်ဆုံးမှာကျော်တင်ကိုတာသမီမထုံးကားတဲ့ဦးတင်မောင်ဒေါ်နင်းကြီးတို့လည်းမရောက်ခါမွေးစားလိုက်ကြတယ်ဦးတင်မောင်တို့လင်မယားဟာစိတ်ကောင်းစည်စနာကောင်းရှိတယ်သူတို့ကောင်းတွေဖြစ်တာကြောင့်ကြော်တင်ကိုတားအရင်လိုပဲချစ်ကြတယ်ပြူစုယူရကျွေးမွေးတုတ်တင်ပေးကြတယ်ပညာတွေလည်းတင်ပေးကြတယ်ခက်နေရကကြော်တင်မှာအသက်တွေတော့တဖြည်းဖြည်းရလာတယ်အရွယ်သာတစားတစားကြီးပြင်းလာတယ်မျိုးစိမမန်ပင်မတန်းဆိုရစကားအတိုင်းဘာတစ်ခုမှပြင်းမြောက်မလာခဲ့ပါဘူးဒီကြတယ်အရှက်ကလေးတမျက်များလှုပ်လာပါတယ်ကြက်တိုက်တဲ့ဖေးရိုက်တက်လာတယ်အဖဘက်ကပါလာတဲ့ဇေယိုက်ဆိုးလာအမိဘက်ကပါလာတဲ့ဗီဇာဆိုးလာမသိပါဘူးဇုံမပဲ့ပြင်လို့လည်းမရဘူးစုံမရတဲ့သူသူ့ရန်သူဖြစ်နေပါတယ်ဦးတင်မလို့ဇနီးမောင်တယ်လေကုသိုလ်ကံလို့ပဲသဘောထားပြီစုံမမရတဲ့ကြော်တင်ကိုဥပ္ပိကပြူထားလိုက်ကြတယ်ကံအားရောက်စားပဲကြော်တင်အသက်20အရောက်မှာဦးတင်မောင်တို့ဇနီးမောင်တယ်40ကျော်မှကန်ပေါ်ပြီးတားလေးမောင်မင်းနိုင်ကိုထုံကားခဲ့ပါတယ်ခုဆိုရင်မောင်မင်းနိုင်ရှင်းနေသားအရွယ်ရောက်နေပြီဖြည်းတရာတစ်ခုကမွေးစားသားကြော်တင်စိုးသလောက်တွန်းသလောက်မောင်မင်းနိုင်လေးကလိမ္မာရေးချရှိနေခြင်းမှာအရွယ်နဲ့မလိုက်အောင်လေမိဘအဖို့တိတက်တယ်အကူညီပေးတယ်ကြော်တင်မောင်မင်းနိုင်ကိုကြည့်မရဘူးအလိုလိုမုန်းတိနေပါတယ်တဦးဒီတော့တားအဖြစ်ကနေမောင်မင်းနိုင်ဆိုရင်ပြိုင်ပဲ့နောက်တူပေါ်လာရဲ့သူ့အိမ်ကပစ္စည်းပစ္စည်းရတယ်အလေးတော့ခိုးယူတဲ့အခါမောင်မင်းနိုင်ကိုဂယုတဆိုင်တတိထားနေရတဲ့ကြောင့်ဖြစ်ပါတယ်မောင်မင်းနိုင်ကလည်းကြော်တည့်ရဲ့မကောင်းတဲ့အချင်းဆက်ကိုသိရဲ့ဂယုတဆိုင်စောင့်ကြည့်ရဲ့ကြော်တည့်ရဲ့မတမာမှုတွေတွေ့ရနေမိဘတွေစီချက်ချင်းပြန်တိုင်လေးရှိပါတယ်ဒါတွေကြောင့်လည်းကြော်တည့်ရဲ့အမိုးတွေမောင်မင်းနိုင်စီစုပြောင်းရောက်နေတာပဲဖြစ်ပါတယ်ဒီနေ့ကြော်တင်အပြစ်တစ်ခုကျူးလွန်လိုက်ပါတယ်ကြည်တဲ့ကစပါးတွေကိုလဲတစီတိုက်တော့ခိုးထုတ်တယ်သူစောဖို့တောက်ဖို့တော့မဟုတ်ပါဘူးဖိုးတို့ကိုဖဲချွေးဆက်ဖို့ခိုးတာပါဒီနေ့ဦးတင်မောင်နဲ့ဒုံနေရီတို့အချားယောက်ကစေမျိုးတယောက်ရဲ့အာသုဘကိုညာအညာနေတော့ရတယ်ဒီလိုအခွင့်အရေးမျိုးကရှားတောင်ရခဲ့အခွင့်အရေးဦးတင်မောင်ရောဒုံနေရီပါအိမ်ကခွာတဲ့အလေးအထားမရှိပါဘူးအထူးသဖြင့်ဘယ်ကိုမှညာအိမ်ညာနဲ့ခရီးမထွက်ကြပါဘူး။ဘာကြောင့်လဲဆိုတော့ကြော်တင်ကိုအိမ်ရက်ပြီးသွားတာတခုလည်းရွှေတိုးအပ်ပြီးသွားနေတူနေလို့ပါ။ကြော်တင်ကိုစိတ်မချကြအောင်အချုံမိတယ်လို့ဖြစ်ပြီးဘယ်ကိုမှညာအိမ်ခီမသွားရတာ။အခုတော့ဆွေမျိုးသားချင်းတွေကနိုင်ရင်မဖြစ်မနေသွားမယ်နိုင်ရင်ဖြစ်နေလို့မလွဲမလျှောက်သွားရတာဖြစ်ပါတယ်။ဦးတင်မလို့လင်မယားအိမ်ကထွက်တာနဲ့ကြော်တင်သူ့အစီအစဉ်ကိုစပြီးအကောင့်ထဲပို့တယ်ဖိုးတို့ကိုလဲနေချက်ချင်းလာပြီးစပားယူဖို့အကြောင်းကြားတယ်ဖိုးတို့ရောက်ဖို့နီးလာချိန်မှာမောင်မင်းနိုင်ကိုရွာထဲဝင်ပြီးဈေးဝယ်ခိုင်းလိုက်တယ်သူတို့လေတဲ့အိမ်နဲ့ပြင်းမပင်ရွာကတမိုင်လောက်ဝေးပါတယ်ဦးတင်မလို့လင်မယားဟာအိမ်တော်ဦးကလေးကရွာထဲမှာမနေဘူးမိဘတွေလက်ဖွဲ့တဲ့လေထဲမှာပဲအိမ်ဆောက်ပြီးတီးချနေထိုင်တာဖြစ်ပါတယ်ရွာကိုရောက်အီအော်ရီမြေကပ်ပဲလူသွားလန်းလေးအတိုင်းသွားရတယ်အတော်အပြန်တနားရီလောက်ကြာမယ်
เอาไม่ไหนเปลี่ยนไม่เอาแค่จีเรก็สบายดีสิเอซีซีทุ่งไหนไม่สัวจอดเต็นท์จอดทาร์เลยถ้าจอดเต็นท์ดีบ้าไปจอดเต็นท์มองไม่ไหนก็ชอบจอดเกล้าพี่เต๋อมองไม่ไหนก็เก่งบ้าเลยมีบ้าอีกตัวเนี่ยจอดเต็นท์พยายามแค่เอาเลือดเสียงนี่ก็จะดีทามีเลยพี่รอตู้กูอยากซื้อสั่งกูตัวขายมีป้าทุเรศเลยกระเป๋าเป้าเต๋อดีจ้าเลยเรามาเลี้ยงกูเปลี่ยนมองอะไรพูดถูกกูด้วย เฮ้ยกงลีเบ็ดตัวมันรู้เลยกว่าพูดถูกมองไม่ไหนก็ไม่บาร์เลยชอบอะไรสีตัวเว่ยมันรู้เปล่ากูไม่รู้จีก็เบ็ดตัวมันรู้เราเปล่างาดาจีบินเป้าอยู่ตัวมันรู้เฮ้ยพูดถูกเปล่ากูมองไม่ไหนไม่ยอมกูจีบินเป้าอยู่กูมีแค่มาเล่นใจตัวรู้ยาบีเม่กูเป็นนี่บาร์เลยอาจารย์นี่เล่นเรื่องก็มาตัวเป็นเนี่ยตัวกูได้เป็นตัวยาเลยเรื่องก็ตัวเรื่องสูงมาพี่ไหนบ่ น้องพี่รอพูดถูกสัวก้าตัวกูจอดเนี่ยพยายามบอกใช่เพ่เจ้าใจพอใจเพ่สัวมองไม่ไหนตีเลยอารมณ์กูชงจีเลยทอกูจอดเนี่ยพูดถูกดูเปล่าไหมมาหูเดียวกูรู้ตัวไม่รู้มองไม่ไหนเส้นสามีเลยตาจ๋าชวนน้าเยาว์เข้ามาชวนเรามาเว้นเอาไปเลเร่เองกูอภิเพียงรักให้บาร์เลยตู้ที่ไหนทำไมจอดเนี่ยพูดถูกจีเด็กก็สบายเลยไอเนี่ยเท่ เลี้ยบจริงเหรอแบบเป็นมีเลยเจ้าเท่มองไม่ไหนก็อภิเอเมเนี่ยมันทำบ่ชาวโม่พี่นี่หรอพูดก็เต็มไปด้วยสบายดีก็เลี้ยมเอาเท่าไรตู้จีเด็กก็สบายโคตรเด็กกี่สาวรู้จีเวตีด้วยหรอแม่มีวันอีพี่อะไรแต่ไม่พี่บ่มองไม่ไหนก็ตู้ปลุกมาจ้าลูกยามมาหอบผู้สาวเจ้าเท่หนาเลยเลยยังอะไรตู้ขนาดลูกเขยลูกอู้เดียวมั้งสูบบุหรี่มั้งมุกก็แข่งกันอย่าพี่ ดีแต่เจ้าหน้าที่ด้วยตัวเอ็มโมก็เสียอะไรไหมเชิดเราในดอกมะฮอบก้อนเนี่ยเสียมาตีจ้าเลยเอ็มโมก็เนี่ยจะแข่งเนี่ยตัวบัวสูบยาทว่าไปตอนมีรถเถ่คุยด้วยกันรู้บัวมีชอบไปตัวที่รู้พี่ตัวมาตัวยังเจ้าเถ่ตอนมีมาอุดยามีปีล้วนนี่เลยคุยด้วยกันรู้บัวมีตัวเป็นรู้มาพี่มาแค่ไหนบ่งาพาลุยามเลยพาลุยก้อนเลยเจ้าเลยเสียจ้า ตู้ก้องจูเนตเชื่อไปดิเช่ทูเนตนี่ได้ทายแค่สานี่อะไรพี่ตาหน้าก้าตู้กูจะเนี่ยก็พีซีได้ย่าอยู่เดียที่ลิลี่เนี่ยแหละพีซีนี่ไปมองไม่ไหนไอ้เบียวทว่าพี่แม่เจ้าเด้งก็รอไอ้เมียวเสียดีปูแบนนี่เลยย่าก้าจะซาดิซาแน่ละเลยเจ้าเจ้าเสียก้าวมองไม่ละเลยรู้ก็จะดีคุณล่ะเจ้าแม่พูดอ่ะมองใจจีเลยเทนเนี่ยเสียเจ้าอยู่ยินเต้นนี่ใช่ไหม เลเจอเองจีก็เลยใจเสียวตัวเองเขาไม่บอกทูชาร์จเงี้ยงั้นสู้อดเดินเช่โชคดีทว่าพอลากให้บาร์เลยงั้นสู้ทูเดินสัวเมื่อนามีเช่ปีเดตีจินที่ยาเย่ใจนึกไม่ดีตู้เสียเดี๋ยวมาใช่ไหมเจ้าเจ้าสิ่งที่เขาพักกันเอาไว้ลากให้บาร์เลยที่กองตีมาที่กองไม่ไหนไม่ใช่มาเตยดสิ ปูแกเขียนยาเดียวเจ้าเทนเอี่ยอะไรกันเนี่ยวงเงินเท่าไรบาร์เลยมีกว่าทอมีแล้วนั่นจะส่งดูคู่ชาเลยเชียร์ดินจะเล่ากูด้วยเชียร์ดิ้งอ่ะอาหงจีบ่ะตัวตรงนี่ล่ะคงมีอารมณ์ไปไหมเชียร์ดิ้งเอาก้าแต่ยังดูดบอมอยู่ตรงนี้จ้าวเลยเจ้าเทนเชียร์ดิ้งกูเกาอยู่แล้วเจ้าเอ็งนี่เดี๋ยวมองไม่ได้สิจะพี่ไปดูแกตัวเลยมองไม่ได้ จะไปสอนมีเองนี่ละจุยยาวเลยเจ้าเทียนเชียร์ดิ้งกูมีเอาไปมองไม่ไหนอู้กองน้องสิบเอ็ดเข้าใจไปเชียร์ดิ้งตัวเนี่ยอู้กองกูที่ดังก็ใจสิ่งเดียวมาเจ้าลองล้มละไปเลยขวากันเนี่ยอันเดนเช่มีตัวเลยตัวมองไม่ไหนอู้กองอู้สะใจสะใจเชียร์ดิ้งเนี่ยเข้าใจนิยูเดินละลูอันเดนเช่ทั่วไปมองไม่ไหนยิ่งจ้าตัวเลยเจ้าเทียน อาจารย์เองเองจะเรียกเธอเสียดายกันสองจีเลยมองไม่ไหนแต่ไม่เสียดายชาตัวมาสบายจีอ๋อมีจีกูคันนี่ในทุบีแล้วยังเสียดายบ่มีอะไรไปน้องนี่มันในสูสีมาอู้เดียวมันรู้ตัวเลยชัวร์กูไล่ตัวเขี้ยไปมองไม่ไหนเดียวมีแต่ยีตัวช่วยก็เองกูเปลี่ยนมันแล้วไปเปลี่ยนนี่เลยจะเปลี่ยนเลยพี่มาไปที่ยานเหรอเองสิลูกคนทุบีมองไม่ไหนกูชอบไปใจมีสีสันใจไปเสียใจดูกันใจ
yin o jwan chin tu ka yin ngou bi sha de mi au phe a we ji ti yao le ri motor ri ne lai sha tu ka le sha ye maung mi nai ye a law ko myauk tha ra ka ta ni ya sha phwe ni ja ra ka ta ni ya mo belo ma ma twi ja bo naw so na maung mi nai ti yao mye the ye sin chou lo yin ni te song thwa bi lo be tan man lai ja de u tin mon ne don nin yi lo ye song shou mu ka ji ma la ba de mi kin phit de ดอนนี้ဆိုရင်အသေးတွေပြက်ကြွမတန်ခံစားရလို့နဲ့အထွတ်စိတ်နဲ့လူနဲ့မကတ်တဲ့အထိစိတ်တစမွေးသနာဆွဲကက်သွားရတယ်ရှက်လာများစွာကြာမြင့်ပြီးချိန်မှာတော့တေတော်သူကြာရင်မေးဆွေစကားအတိုင်းမောင်မင်းနိုင်အဖြစ်နဲ့ပတ်သက်ပြီးတစတစမင်းမီးပျော့ပျော့ဖြစ်သွားခဲ့ကြတယ်ဒီလိုနဲ့မောင်မင်းနိုင်တေဆုံးတာခုနှစ်နှစ်ရှင်းနေလောက်ကြာမြင့်ခဲ့ပြီးတည့်ရမှာတော့ပြင်းမပင်ရွာတဲ့ကို ဧည့်သည်လူစင်း၃ယောက်ရောက်ရှိလာခဲ့ပါတယ်။၆နှစ်အရွယ်တားယောက်ခြားလေးတစ်ယောက်နဲ့သူတို့မိဘနှစ်ပါးတို့ပဲဖြစ်ပါတယ်။သူတို့ကဦးတင်မောင်ဒေါ်နင်းယူတို့အိမ်ကိုမင်းမြန်ရှာဖွေပြီးရောက်လာခဲ့ကြတယ်။ကျွန်တော်တို့ရဲ့သားလေးမောင်ရင်းရင်ပါ။သူကပြင်းမပင်ရောက်မှာဟိုဘက်ဘော့ကသူ့ရဲ့မိဘနှစ်ပါးဖြစ်ခဲ့တယ်။ဦးတင်မောင်ဒေါ်နင်းယူတို့ရှိရဲ့အကြောင်းခဏခဏပြောလို့ရှာဖွေ
ตัวจ่าเลยมองเห็นเลยอ่ะอู้เดมอนเนี่ยโดนนี่อยู่ดูก็ยิ้มยิ้มหูเบ้อบัวหงาตู้เย็นมีบ้านเนี่ยป้าสัวเปียบพยานนี่เนาะพี่หูเบ้อบัวหงาจีโนนี่แกเองก็ที่เอ็มมาหูป้าบ่เนเรมาสาวจ่าเลยเนเต้เองจีก้อนเช่นออกมาสเวจีสี่เลยลูกเปียบว่าเลยมองเห็นเองก็เอเต้บัวก็มองไม่ไหนสัวอารมณ์ยุ่งจีเล็กเห็นตัวจ่าเลยหูป้าเลยหูหลงก็อู้เดมอนเองอ่ะ เรเรมาตีจ้าสาวจ้าเลยเอ็มพี่ป้าเลยปีกันเนี่ยก็มายี่ยี่รีจีบีกบารีพิวจ้าเกเรมีจังก้าอู้เดมอนุเรเรเอ็นฮิวชาวลักเกเรแต่จังตัวเองก็ชาวเรียนพิเศษกันพี่เต๋อสมัยจีโอเลยอโมกาลีพี่บีอยู่กับบีบีแต่เนี่ยเข้มพี่อยู่บ่เจนอเลยอู้เดมอนุเลมีอ่ะเห็นเนี่ยตัวส่งตัวเกเรตาลีมองไม่ได้รู้เงี้ยสักพี่บีตัวรู้สิเสียเสียมีมีชาวลักเอ็ดเว้ยเว้ยตาจีตาเนี่ยจ้าเลย เดี๋ยวส่งยาไอ้เจ้าไม่มีจีจ่ายฉันเอาไอ้นี่รอลูกเดียวก็กังวลเสียดีเนี่ยเขาติดตาเจ้าตีกี่ยาละบ้าอู้เดียวมองอยู่สวยมิวอ่ะชัวร์เอ็งอ่ะติดตาจ่ายตีตีจ่ายจ่ายเปลี่ยนเส้นสบายองตาเย่หูเบ้อบัวลงก้าตาเห็นเนี่ยบีตีส่งเขียวมาหูบูละมาหูบ้าบุกเขียวฉันเอาเสียดีเนี่ยเขาตัดลูกฉันเอาตีส่งเขียวละบ้า ดังส่วนตาอุตตะปตูเลสัวตาตีลาเอร่าโรจนเอาแม่ไม่มีบาปุบยาดังส่วนตาหูเบ้อพัวก็เจ้าเนี่ยน่าเทพพามีแม่ไม่ดีเลยอุจิมองก็เทมีเลยจนเอาหลังกูเชนเอ็มมีเอาทาร์เอร่าโรตีดีชาชาแม่มีเลยเฮาเยล่าตาเย่เฮาปาร์เคมียาจนเอาหลังเนี่ยดูดูจนเอากูเข้าตาเดียเจียงกูบ่ามีเอาทาร์ปาร์เลย毛爷爷表示个，好么好，慢慢慢，下回直播送票来家里。多没有配合，原来今年要个，我上辈毛爷爷呢，高老大你要配，高多话嘞。毛爷爷也没办法过了，可以办了六十倍，可么多了不？有点么个，待遇低一点呗。当年一个嘞，谁会在那的骗你家？小马尾差一点，现在这一样你要个，你要配吗？新你家？ เรนนี่ทอปอุทัยมีสิ่งสิ่งละใจมีสิ่งมากระดูกลีดมาเที่ยวลีบอทามิลูซ่าหนีไปจอดีเมื่อวันเช้าหนีกันเลยเลเจอร์เอ็นยังห้องกูไล่บุษย์เหี้ยชวนลูกจีก้ากระดูกลีดมากูเปลี่ยวไล่ไปมองเห็นยังจอดีส่วนในเมกูจ้าเนี่ยกระดูกลีดมากูเมียเจ้ามาเกิดเจนี่ไปตู้สิ่งเดียวมาจอดีกูยินยินนี่ตีเก็บปุ่นเลยดูโล เทนี่บาร์เลยจะไปเมื่อบ้านจังเลยไม่ถือว่าเต้เต้กูกูรู้มาหอบพี่มั้งบางทีจะชิลล์ร้องพี่จอดเทนี่กูแกงก็ควายย้อนรู้จีกูไม่ละเจ้าแต่เมื่อนี้มองไม่ได้เว้นสารเกลี่ยเลยมารู้อารมณ์กับตู้เชนี่ตีดว่าละลูกเทงเอจ่าเลยคู่ตู้พี่มากังกูเชนี่เนี่ยคู่แต่เขียนอะไรเจ้าตีอะไรตู้หลังกูไม่รู้เชนี่มันมีอุทาระเลย
애라홈호더보지자마루과요루지에사가자저제체인도래두메인웬사리수의강리고랜지라이테강리가두고며따오마캐니사이찌니아뒤로두째땡차도래랩뒤가다레고예시장내뽀비태인이비메두세뒤가호롱가뒤비시아강리냐고변도니바래쳐자시아မောင်မဲတိတ်ဆိတ်နေတဲ့ညငတ်ဆိုးထိုးတန်နေတဲ့မရဏညအဲ့ဒီညမှာသူ့မောင်မင်းနိုင်ကိုရဲတွေနဲ့ခုတ်တက်ပစ်ခဲ့တယ်။နောက်ပြီးအလောင်းကိုစပယ်ကြီးအောက်မှာမြုပ်ပြီးမြေထဲမှာရင်းနဲ့တည်သွားသေးအောင်ဆက်လန်းဆင်ခဲ့တယ်။အခုမောင်မင်းနိုင်လူဝင်စားတွေဆိုရဲကောင်းလေးရောက်လာပြီ။မောင်မင်းနိုင်အသက်ခင်ရတဲ့အကြောင်းပြောပြီးအလောင်းမြုပ်ထားတဲ့နေရာကိုလိုက်ပြတော့မယ်။စပယ်ကြီးအောက်ကမြေကြီးကိုသာတူးဆွဲလိုက်ရဲ့မောင်မင်းနိုင်ရဲ့အယိုးစုကိုမလွဲမသွေတွေ့လိမ့်မယ်။လူသားလက်နဲ့ဖြစ်တဲ့ရဲတင်ကိုလည်းတွေ့မယ်။နောက်ဆုံးအချက်လက်အားလုံးဆက်ဆက်ပြီးစဉ်းစားလိုက်ရင်လူသက်တရခင်ပေါ်ပေါ်ပေါက်လာမှာမြေကြီးလက်ခံမလွဲဖြစ်မယ်။ပေါ်ပေါက်လာမယ့်တရခင်ကတချိန်ကဦးတင်မှာဒေါ်နင်းကြီးတို့ရဲ့မွေးစားသားကြောက်တဲ့ဆိုးမိုင်လို့ပေတီလုံးနဲ့အိမ်ကနေအပီးပိုင်နှင်းချခြင်းခံခဲ့ထားရတဲ့ကြောက်တဲ့ဘဝကိုပင်မဲ့ဆင်းရဲခြင်းတွေနဲ့ရုံးကန်လေခဲစားနေရတဲ့ကြော့တဲ့လူသက်တရခင်ဟာသူ့ဆိုတဲ့ကြော့တင့်ဆိုတာတလောကလုံးတည်သွားချနေတပြိုင်နဲ့ကြော့တင့်မျိုးလုံးထင်းမှာလေပင်ကြိုးတက်လက်နဲ့ကြိုးစင်ပေါ်မှာရှက်နေတယ်သူ့ကိုယ်ကိုမြင်နေတယ်ဂျိုင်ကနေအတန်ကြီးရဲ့မြည်တဲ့ကိုနားထဲမှာကြဲကြဲလောက်လောက်ကြားယောင်လိုက်တယ်ကြိုးကတုန်ခါနေတယ်သူ့ခန္ဓာကိုယ်ကြီးကလည်းတဆက်ဆက်ထုံလို့အသက်ငင်းလို့အဖြစ်ဘူးမဖြစ်ဘူးဒီလိုအဖြစ်မခံနိုင်ဘူးထိတ်လန့်မော်စိတ်လိုရှာမှုတွေကြောင့်သူ့အတန်ထွက်ပြီးအော်လိုက်မိပါတယ်သူ့အော်တဲ့ကြောင့်လေးဘောပါလာတဲ့လူအားလုံးအင်အားတင်သွားကြတယ်အဲ့ဒီအချိန်မှာပဲကြော်တင်ဟာစိတ်ပေါက်ပြန်သွားတဲ့ယူတယောက်လုံးရေထဲကိုဝုန်းကနေခုန်ကြတယ်လိန်နီယံကိုကပ်ပြီးမှောက်ပြလိုက်ပါတော့တယ်ဝင်းမှာအမြဲငရဲမှာအပားတယ်ကိုပြူမာမိကြတယ်ကျမဆိုးငင်းကြနေကလာကလွှဲပြီးဝေချွေးဆက်ကြရတယ်။ကျမဝေချွေးကလည်းနွားချီရနောက်ကလဲပိန်လိုက်တယ်လို့ထက်ချက်မကွာလိုက်နေခဲ့တယ်။တချို့ကတင်းရှိခဲ့တဲ့ဝေချွေးကိုတဘွားရင်းနဲ့အကြည့်လေဆက်နိုင်ခဲ့တယ်လို့အချို့ကျတော့လည်းဘဝပေါင်းများစွာမကြည့်မချင်ပေးဆက်ကြရတယ်။မောင်မင်းနိုင်နဲ့ကြော်တင်းတို့နေရောက်အနေနဲ့လေအထိတ်တန်တရားမှာဘလို့ကဲကျမစိုးတွေပါလာခဲ့တယ်လဲဆိုတာဘသူမှမသိနိုင်ပါဘူး။မောင်မင်းနိုင်ဘွားမှာလေကြော်တင်ရဲ့ရဲတင်နဲ့ခုတ်တက်တာခံခဲ့ရတယ်။မောင်မင်းနိုင်ဘွားကနေတေးဆုံးပြီးမောင်ရဲရင်ဘွားလူဝင်စားပြန်ဖြစ်ပြန်တော့လေကြော်တင်ရဲ့လေးမောက်တက်ပြက်ခဲ့တာကိုထပ်မံခံခဲ့ရပြန်တယ်။သူရဲ့ကျမဝစ်ကြွေးတွေအဆုံးသက်သွားပြီလား။ဒါမှမဟုတ်ကြံရှိနေသေးသလား။သူတို့ကိုယ်တိုင်ပဲလေသိနိုင်မှာမဟုတ်ပါဘူး။လူတယောက်တေးဆုံးပြီးလူအဖြစ်တစ်ပံပြန်ပြီးမွေးဖွားလာတာကိုလူဝင်စားလို့ခေါ်ပါတယ်။ကံကံကြီးအချို့နဲ့30တပုံကိုလက်ခံနေဗုဒ္ဓဘာသာဝင်တွေကလူသေးပြီလူပြန်ဖြစ်တဲ့လူဝင်စားအယူအဆကိုလက်ခံကြတယ်။ဟိုးတော်ကနန်လောကကိုမယုံကြည်တဲ့အနောက်ကဘာကရုပ်ဝါရီသမားတွေလည်းအခုချိန်မှာတော့လူဝင်စားအယူအဆတွေကိုလက်ခံနေကြပါပြီ။အရှိတိုင်းနန်လောကနဲ့လူဝင်စားဖြစ်စဉ်တွေအပေါ်စနစ်တကျလိလသုတေသနာပြုနေကြပါပြီ။သုတေသနာတွေကနေထူးခြားစံပြတဲ့လူဝင်စားဖြစ်စဉ်တွေအကြောင်းအော်ဘယ်တည်ရှိနေကြပါပြီလူဝင်စားဖြစ်စဉ်တွေဟာတာမန်အဖြစ်ဘလို့မှယုံကြည်လက်ခံနိုင်စရာမရှိတဲ့ဖြစ်စဉ်ဖြစ်ရတွေပါအနောက်နိုင်ငံကသူတည်သနာပြုလေးလာချက်တစ်ခုထဲမှာလူဝင်စားဖြစ်လာတဲ့သူဟာအတိတ်ဘဝကဦးကောင်းကိုတနက်နဲ့ပြစ်ခတ်ခဲ့ရပြီးတိတ်ဆုံးခဲ့သူဟာကြည်စံကညာဘက်နှစ်ထင်ကနေဝဲအုံတော်ကိုဖျက်တမ်းပြီးမှဝဲဘက်နှစ်ထင်ကနေထွက်သွားတယ်လူဝင်စားကိုလီလာရဲ့အခါမှာလေဘဲနှစ်ထင်ညာနှစ်ထင်ကကြည်စံဝင်ပေါက်ထွက်ပေါက်တွေပါရှိတဲ့အပြင်အုံနောက်ထဲမှာလေကြည်စံဖြစ်သွားတယ်။လမ်းကြောင်းကြီးတစ်ခုပါနေတာကိုအန်အောဖွဲတွေ့ရှိရပါတည်း။စိုင်းတော်ပကိုးတန်းအရှိချဲဖြူးမြုံနေတဲ့ကကညုတ်ခွင်းမြို့မှာနေထိုင်စင်းကလေကညုတ်ခွင်းမြို့အနောက်ဖက်တမန်ခင့်အကွာကရွာလေးတစ်ရွာမှာလူဝင်စားအမွာညီအမနှစ်ယောက်ကိုတွေ့ခဲ့ဘူးပါတယ်။ဗမာရွာစစ်စစ်မှာဗမာလူမျိုးစစ်စစ်ဇနီးမောင်နဲ့နှစ်ယောက်ကနေ
လူဝင်စားအင်္ဂလိပ်မှာလေနေရောင်ငွေပွားခဲ့တဲ့ဖြစ်စဉ်မှာအဲ့ဒီအင်္ဂလိပ်လူဝင်စားမှာလေနေရောင်စလို့အင်္ဂလိပ်အမျိုးသမီးတွေလိုအသားအရေးပြူစွတ်ပြီးစန်းနေတွေကလည်းရှေ့ရောက်စပင်းတွေပါနောက်ပြီးတော့သူတို့ရဲ့မျိုးလုံးတွေကလည်းအင်္ဂလိပ်လူမျိုးတွေရဲ့မျိုးလုံးတွေလိုမိဂိုးပြောင်လေးတွေပဲဖြစ်ပါတယ်ဘယ်လိုကနေဘယ်လိုလူဝင်စားဖြစ်လာတယ်ဆိုတော့တည်တည်ချာချာမသိရပါဘူးဘယ်
ဒီစလန်လေးကတော့ကျွန်တော်နဲ့ပဲအဆုံးသက်သွားပါတယ်။နားစင်ပြီးကြတယ်မိတ်ဆွေများ